རྒྱང་མཐོང་ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་མི་ནང་ང་ཞའི་སྐྱོད་ཞུས་ཏེ་ཡོད། སི་ནི་ཡར་ཕི་ཟི་ཤན་ཌོག་ཊར་ཚེ་རིང་ནོར་བུ་ལེ། དེ་ནས་ཉེ་རང་པདྨ་ཤྲི་ཨེ་ཝར་ཌི་ཡང་བཞུགས་སེ་ནོག། ཚང་མའི་སང་སྔོན་ལ་སྒྲིག་རིམ་མི་ནང་དགའ་བསུ་ཞུ། ཇུ་ལེ་ཌོག་ཊར་ལེ། ཇུ་ལེ་ཇུ་ལེ། ཀ་ས་ཌོག་ཊར་ལེ། དེ་ནས་དེ་རིང་དམིགས་བསལ་ལེ་ང་དང་དོན་ཏང་ནང་ཁམས་བདེ་ནང་ང་ཅི་འབྲེལ་ཡོད་དེ་ནོག་འོང་ལེ། མཁས་པ་ཞིག་གིས་ལྟོས་ཞུ་འདུག་པ། དེ་ནས if you take food like medicine, then we don't need to take medicine like food ཧ་ལ་ལེ། ཡང་ན་ང་དང་དོན་ཏང་པོ་ལྡེ་མོ་ཅོས་ཏེ་དོན་ཤེས་ན་དེ་ནས་སྨན་པོ་དོན་ཏང་ཙོགས་ལ་དོན་མི་དགོས་ཞུས་ཏེ་འོང་ལེ་ཌོག་ཊར་ལེ། ད་དེ་ཀ་ནས་ལྟོས་ཧ་གོ་རག། དེ་ནས་དོན་ཏང་ནང་ང་དེ་ཁམས་བདེ་ཀ་ཙམ་ཞིག་འབྲེལ་ཡོད་དེ་ནོག་འོང་ལེ་ཌོག་ཊར་ལེ། ད་ཌོག་ཊར་ལེ་ཅི་ཞུ་ཡིན། དེ་ནས་བདེན་པ་དོན་ཏང་པོ་དོན་མ་ཤེས་ན་ལྡེ་མོ་ཅོས་ཏེ་དེ་ནས་ང་དེ་གཟུགས་པོའི་ཕི་ཡ་ཙམ་ཞིག་དཀའ་ལས་ཅན་འགྱུར་སྲིད་ཅེས་ཟེར་ནོག་འོང་ལེ། ཉེ་རང་དག་སེ་མོལ་མཁན་པོ་ཏན་ཏན་ཡིན་ནོག་ལེ། ཀ་ས་ཇུ། ང་དང་ཝེས་ཊརན་མེ་ཌི་སིན་ནི་ father of Western medicine Hippocrates ཟེར་མཁན་པོའི་མོལ་ཀྱག་ལེ། Let us take food as medicine and medicine as food. ཧ་ལེ་ཁོང་ནི་ང་དང་ཨི་དོན་ཏང་པོ་ཁོ་རང་ང་དང་ཧ་ལེ་སྨན་ཙོགས་ནན། ཧ་ལེ་དོན་ཏང་པོ་ང་དང་གཟུགས་པོ་ཕན་ཅེས་དེ་ནོག་མོལ་ཏེ་དེ་ཙམ་མོལ་ཀྱག་ཡ་ལེ། ཀ་ས་ཇུ། ད་དེའོ་དག་ས་ཅི་རེ་ལེ་མི་ནོག་ཇུ། དག་ས་ང་དང་ཅི་ཅི་ག་ནོག་ས་དང་དེ་རིང་ང་དང་གཟིགས་སང་འཇིག་རྟེན་གང་མེད་ན་ལེ། ལགས་མ་ཐེ་དེ་ཚང་མ། ང་ཚོ་གཟུགས་པོ་ང་དང་སྙིང་གཟུགས་ཚང་མའི་སང་ཧ་ལེ་ཁྲོ་ནིག་ཟེར་ན་ཡུན་རིང་ཅན་ཡོང་མཁན་ཟུར་མོ་འཇིགས་པ་ཅན་བརྒྱད་ཅིག་དེ་ནས་དོན་ཏང་རག་ལས་ཏེ་ང་དང་ཡོང་ཞུ་ནོག། ད་དེ་རིང་ང་དང་སྔན་ལ་ལེ་ཨི་དོན་ཏང་བདེ་མོ་མ་དོན་ན་རྒྱལ་ལ་མ་དོན་ན་ཀ་ཟུག་གི་དེ་ནས་གཟུགས་པོའི་ནང་ང་དང་སྐྱོན་རེ་མ་ནོག་དེ་སྐོར་ང་དང་ཞུ་ཅེས་སི་ང་དང་བརྩོན་འགྲུས་སྐྱོན། ཀ་ས་ཇུ། ད་དེའོ་ཨི་ཟུག་གི་ཞུ་ན་ང་དང་ཟུར་མོ་བརྒྱད་པོ་ཅི་ཅི་ཡིན་ནོག་ཞུ་ན་ཧ་ལེ་ཟུར་མོ་བརྒྱད་པོ་མ་སུ་རུམ་པོ་ཆ་ཅེས་ཨོ་བི་སི་ཊི། དེ་ནས་མངར་མོའི་ཟུར་མོ་ཤུ་གར་རི་ཟུར་མོ་ལེ། ཀ་ས། དེ་ནས་མཆིན་པའི་ཀ་ཧ་ལེ་ཚིལ་ཁུར་ཅེས་ཕེ་ཊི་ལི་ཝར་ཟེར་མཁན་པོ་ལེ། དེ་ནས་སྙིང་གི་ཟུར་མོ་ཚང་མ་ལེ། དེ་ནས་ཀླད་པའི་ཟུར་མོའང་ལེ་མ་ན་ཀླད་པ་ནུས་པ་མེད་མཁན་ཆ་ཅེས་དང་འོ་དེ་ཨལ་ཛའི་མར་ཟེར་མཁན་གུན། དེ་ནས་ཀླད་པའི་ཨེ་པི་ལེབ་སི་ཟེར་མཁན་ཟུར་མོ་གུན། འོ་ཨི་ཚང་མ་ལེ་དང་དེ་ཡོད་མཁན་ཟུར་མོ་འཇིགས་པ་ཅན་ཚང་མ་དེ་ནས་དོན་ཏང་རག་ལས་ཏེ་ཡོང་འདུག་ཞུ་ནོག། ད་ཀ་ཟུག་ཡིན་ནོག་ཞུ་ན། ང་དང་ཨི་གོ་མ་ང་དང་ཨི་བཞིན་ང་དང་སྔན་མའི་མི་གུན་ནི་ང་དང་ཨ་ལ་དག་ས་སང་ང་དང་ཟེར་ལོ་70 80 སྔན་ལ་ང་དང་ལགས་པ་རེ་གུན་ནི་ཅི་དོན་ཏང་དོན་ནེད་པིན་ཡ་ལེ། དེ་གུན་མ་རྒྱལ་ལ་དོན་ཏང་ཡིན་ནོག་ཡ་ལེ། ད་དེ་ཙོགས་པ་ཀ་རུང་ས་ཚང་མ་འཇིག་རྟེན་གང་མ་ན་ཡོད་ཀྱག་ལེ། ད་འགྱུར་བ་ཅི་ཡོང་ཀྱག་ཟེར་ན་དཔེ་བླངས་ན་ལེ། ང་དང་པྲོ་སེསཌ་ཕུཌ་ཟེར་ནོག། ང་དང་ཕུཌ་ཀམ་པ་ནི་གུན་ནི་མཛད་མཁན་ནི་དེ་དོན་ཏང་པོ་ཚང་མའི་ནང་ཅི་ཅི་ཡོད་ཀྱག་ཞུ་ན་ཅི་ཡ་ཁོ་ནས་ནོ་སྐྱལ་སྐྱོ་ནོག་ཞུ་ན། ང་དང་དཔེ་བླངས་ན་གོ་མ་རང་ང་དང་ཨི་སོ་ཌ་ཅན་ནི་དེ་ང་དང་ཧ་ལེ་ཀོལ་ཌ་རིང་སི་གུན་ནི་ཧ་ལེ་ཀོ་ཀ་ཀོ་ལ་སི་པ་རའིཊ་ཟེར་ར་ཙོགས་དེ་ཚང་མ་ལེ། ཡ་དེ་གུན་ནི་ནང་དེ་ནི་ཁོང་ནི་ཅི་བཏང་སྟེ་ཡོད་ཀྱག་ཟེར་ན་ཁོ་རང་ཕྲུག་ཊོས་ཟེར་མཁན་ནི་ནོ་ཅི་ག་བཏང་སྟེ་ཡོད་ཀྱག་ཀའོ་མངར་མོ་ནོག་ལེ། མངར་མོའི་ནང་ན་མ་ན་ཐུས་བཏང་སྤོ། ཨ་ཅག་དེའོ་དོན་ཅེས་ང་དང་ལོབས་སྐྱོར་ལེ། དེ་ནི་ང་དང་ཁར་ཇི་གུན་ནི་ནང་ང་མ་ན་ཁོ་རང་ལེ་ཕུཌ་ཨེ་ཌི་ཊིབ་ཕུཌ་ནང་ཅེས་མོ་ཅོ་ཅེས་ལོ་མ་ན་10,000 ཞིག་ཙམ་ཞིག་ཁོང་ནི་བཏང་སྟེ་ཡོད་ཟེར་ནོག་ལེ། ཕུཌ་ཨིན་ཌས་ཊྲི་ནོ་དེ་གུན་ནི་ནང་ད་ཀ་ཟུག་གི་དེ་མི་ནང་ཨའིས་ཀྲིམ་ཟེར་ར་ཙོགས་ས་ལེ་ཡ་དེ་ཀེག་པེ་སི་ཊྲི་ཟེར་ར་ཙོགས་དེ་ཚང་མ། ཏུམ་པོ་གི་ཟས་པོ་ཚང་མའི་ནང་། འོ་དེ་ཏུམ་པོ་གི་ཟས་པོ་ཚང་མའི་ནང་ང་འོ་ཟུག་གི་ཅ་ལག་ཁ་ཅིག་བཏང་སྟེ་ཡོད་ཟེར་ནོག། ཀ་བའི་ཟས་ཏེ་དོན་ཏང་གུན་ཚ་པིག་ཁོའི་ཧ་ལེ་སི་ཊེ་བལ་ལུས་ས་ནོག། དེ་ནི་ཊེགས་ཅར་པོ་བདེ་མོ་ལུས་པ་དེའོ་ལྷུ་ཤུགས་ཅེས་སི་ཕི་ཡ་དེ་ནི་ཨི་ཚང་མ་ང་དང་བཏང་སྟེ་ཡོད་ཀྱག། ད་དེ་ནང་ལ་དེ་ནི་ཡང་ཧ་ལེ་མངར་མོ་ཟུས་མ་མངར་མོ་ཅོ་ལ་ཨར་ཊི་ཕི་ཤལ་སུའི་ཊ་ནར་ཟེར་སུའི་ཊ་ཅོ་མཁན་ལེ། འོ་དེ་ནང་ཡུལ་ཐོང་དེ་ནོག་ཧ་ལེ་ 2000 2001 2005 དེ་གུན་ནི་ནང་ང་དེ་ནས་ཅི་པ་ཏ་སྐྱོད་ཀྱག་ཟེར་ན་འོ་ཡི་ཅི་ག་གུན་ནི་ནང་ངར་མོ་ཅ་ལག་ཅིག་ཁོན་བཏང་སྐྱག་ལེ། ངར་མོ་ཡོང་བཅུག་ཅེས་ལ་ཊི་ཧེ་ལོས་ཟེར་མཁན་ཅིག། ཊི་ཧེ་ལོས་ཟེར་མཁན་ནི་ཅ་ལག་ཅིག་དེ་མ་ནི་འོ་དེ་ཅི་ག་ཚང་མའི་ནང་བཏང་ཟེར་ནོག་ཁོ་རང་བིཕ་ནང་བཏང་ལ་ཨའིས་ཀྲིམ་ནང་བཏང་ལ་ཀ་རུང་ས་ཚང་མའི་ནང་བཏང་སྤ་སང་དེ་བས་ཅི་ཅོས་ཏོག་ཟེར་ནོག། དེ་བས་ཨེ་ཟུག་ཅོས་ཀྱག་ལེ། ཁོ་རང་དེ་ནི་སའིན་ཊི་ཕིག་ནེ་ཅར་ནང་པབ་ལིཤ་སོང་ཀྱག་ལེ། འོ་དེ་ཅ་ལག་པོ་ཁྱོངས་པ་ན་ཕར་ལ་དེ་ནི་ང་དེ་རྒྱུ་མའི་ནང་ནད་འབུ་ཞིག་ཅིག་བཙོག་པོ་ཡོང་རོགས་ཡ་ལེ། ཀོ་ལོ་སི་ཊྲི་ཌི་ཡམ་ཌི་ཕི་སིལ་ཟེར་མཁན་ཅིག་མ་ནད་འབུ་བཙོག་པོ་ཞིག། འོ་དེ་འོ་རྒྱ་ཞུགས་ཏེ་དེ་ནས་གྲོད་པའི་མ་ན་ཁོ་རང་ཤལ་ནད་མ་བཙོག་པོ་ཞིག་ཡོང་བཅུག་འདུག་ཟེར་ནོག་ཡ་ལེ། སོང་ཡུལ་ཙོག་མ་ན་ཁོ་རང་མ་ན་ཅ་ལག་མ་མང་པོ་ཞིག་ཟུག་ཧྲེས་ཏེ་ཡོད་ཀྱག་ལེ། ད་ང་ཏང་ཞུ་ནི་ད་ཡི་ཚང་མ་གཟུགས་པོ་ག་ཟུག་གི་ཤི་གི་ནོག་ཟེར་ན། ཧ་ལེ། ཨི་ཚང་མ་ང་ཏང་དོན་ཏང་དོན་ཏང་དོན་ཏེ་ན་ང་ཏང་ཡ་ལེ་ཕོའི་ནང་སོང་ཕོའི་སྟིང་ན་ང་ཏང་རྒྱུ་མའི་ནང་ཆ་ནོག། རྒྱུ་མའི་ནང་ཏེ་ནེ་ཇུ་བཅུག་སྟེ་ན་མ་ཞིམ་པོ་བཅོས་ཏེ་གུལ་ཀོས་ཙོགས་ར་མོ་བཅོས་ཏེ་ན་ཏེ་ནེ་ང་ཏང་མཆིན་པའི་ནང་ཆ་ནོག། མཆིན་པའི་ནང་ཇུ་བཅུག་སྟེ་ཏེ་ནེ་མཆིན་པའི་སྟིང་ན་ཏེ་ནེ་ང་ཏང་ཁྲག་ནང་སོང་སྟེ་གཟུགས་པོའི་ཁག་ཚང་མ་ལ་ཏེ་ནེ་ང་ཏང་ནུས་པ་སླེབས་ཅོ་ནོག། ཤེད་སླེབས་ཅོ་ནོག། ཨེ་ནར་ཇི་ཡོང་ཅོ་ནོག། ཏེ་ནེ་ཏེ་ཚང་མ་འཇུག་པའི་ཀ་ལེ་ཅི་ག་ཞིག་ཏེ་ང་ཏང་གཟུགས་པོ་གང་མའི་ནང་སེལ་ཞིག་ཅི་ག་ཞིག་ཡོད་ཀྱག། ཏེ་བོ་མའི་ཊོ་ཀོན་ཌྲི་ཡ་པ་ཚང་མའི་སང་ཁག་ཅན་པོ་ཏེ་ཡོང་ནོག་ཡ་ལེ། ཏེ་བོ་ང་ཏང་པ་ཝར་ཧའུས་ཟེར་ནོག། ཏེ་བོ་ང་ཏང་ཨེ་ནར་ཇི་བཏང་མཁན་པོ་ནོག། ཏེ་བོ་ང་ཏང་དབུགས་ནང་བཅུག་མཁན་པོ་ཞིག་ཡོང་ནོག། ཏེ་བོ་མ་ནེ་གཟུགས་པོའི་ཁག་ཚང་མ་ཡོད་ཀྱག་ཡ་ལེ། སོང་པ་སང་ཁ་ཇི་དོན་པ་ན་ཕར་ལ་ཏེ་ཚུགས་པ་སླེབས་དགོས་ཏེ་རེ། ཏེ་ཚུགས་པ་སླེབས་པ་ལ་དག་ས་ང་ཏང་ཏེ་ཨི་ཁ་ཇི་གུན་ནེ་དང་ཏེ་ཨི་དོན་ཏང་གུན་ནེ་ད་ང་ཏང་ཟེར་ན་སྤེ་ལང་ན་ཨ་ཟུག་ཊན་ཌེ་ཊང་སྐུན་ཧ་ལེ་ཀོ་ཀོ་ཀོ་ལ་ཏེ་གུན་ཟ་འཐུང་ང་ནོག། ཏེ་གུན་འཐུང་ང་ཅི་ཆ་ནོག་ཟེར་ན་ཏེ་གུན་ཁ་ཏང་ཕོའི་ནང་འདུག་དགོས་མེད་ཀྱག། ཁོ་ཞིབ་མོ་བཅོས་ཏེ་ནོག་འཇུ་ཆོག་ཆོག། ཏེ་བོ་སོང་སྟེ་ང་ཏང་རྒྱུ་མའི་ནང་སླེབས་ནོག་ལེ། ད་ཡུ་ཧ་གོ་དགོས་སོང་མི་ལ་ང་ཏི་རྒྱུ་མ་གུན་ནི་ནང་ཧ་ལེ་སི་མོལ་ཨིན་ཊེས་ཊའིན་ནང་ཀོ་ལོན་གུན་ནི་ནང་39་ཊི་རི་ལི་ཡན་ཙུག་མང་པོའི་མའི་ཀྲོ་བྷས་ཡོད་ཀྱག་ཟེར་ནོག། ནད་འབུ་བེག་ཊི་རི་ཡ་བྷའི་རས་གང་ལེ་པེ་ར་སའིཊ་ཏེ་ཚང་མ་ཡོད་ཀྱག་ཡ་ལེ། སོང་པ་སང་ང་ཏང་ནང་ཏེ་ནད་འབུ་གུན་མཐུན་ཏེ་མ་འདུག་ན་བེ་ལེནས་མ་བོར་ན་ཏེ་ནེ་ང་ཏང་གཟུགས་པོ་ང་ཏང་ཞིག་ནོག་ཟེར། ད་ཡུ་ངས་ཅི་ཡ་ཞུས་ཏེ་ཞུ་ན་ཡ་ལེ། ད་ང་ཏང་དོན་ཚ་ཡི་ཚང་མ་རོ་མ་ཅ་ལག་གུན་དོན་ཚ་ལེ། ཞོ་དོན་ན་ཏེ་གུན་ཏེ་ནད་འབུ་མི་ཕན་ཅེས་སི་ནད་འབུ་གུན་ལ་ཡ་ལེ། མ་ནེ་པ་སན་ཆ་ནོག་ཡ་ལེ། ཁོང་ཟ་ནོག་ལེ། ཁོང་ཡུ་ཟོས་ཏེ་ཁོང་ཏར་ར་ནོག། ང་ཏང་ཕན་ཅེས་ཅན་ནི་ནད་འབུ་གུན་གུད་པོ་སྐྱོད་ནོག། ཡུ་ཁོང་ཏར་ར་ན་ང་ཏི་རྒྱུ་མ་ད་ང་ཏང་རྒྱུ་མའི་ནང་ན་ཨི་ང་ཏི་ཟན་བོ་ལེ་ང་ཏང་འཇུ་ཀ་ནེ་དོན་ཏང་གུན་འཇུ་དགོས་པ་ཏེ་རེ། ཏེ་ཁྲག་ནང་ཆ་དགོས་ཏེ་རེ། འོ་ཏེ་ཆ་ལ་ལེ་ཏེ་རྒྱུ་མའི་པགས་པའི་ནང་ཁུ་བ་ཧ་ལེ་འོ་ཏེ་ཏ་མ་བ། འོ་ཏེ་པགས་པ་ཚང་མ་ཁོང་ནེ་སྙིང་ཏེ་ཅོ་ནོག་ལེ། སྙིང་ཏེ་ཅོས་ཏེ་ཏེ་ནེ་ཏེ་མ་ན་ཅི་ཡོང་ནོག་ཟེར་ན་ཏེ་རྒྱུ་མའི་ནང་མ་ན་ཆ་ཆོ་པ་ཆ་ཅོ་མ་ནོག། ཧ་ལེ་ཁ་ཇི་ཅ་ལག་གུན་ཕན་ཅེས་ཅ་ལག་གུན་མ་ན་ཆ་ཅོ་མ་ནོག་ཁྲག་ནང་། ཨི་གུན་ནི་ཏེ་བོ་སྙིང་ཏེ་ཅོས་ཏེ་ཏེ་བོ་ཚག་མ་ཙོགས་ལ་བེང་བུད་ཐུ་ནོག། ཏེ་བོ་ཟེར་ནོག་གཊ་ལིག་ཟེར་ནོག་ཡ་ལེ། སོང་སང་འོ་ཏེ་ཆ་ཅུག་པ་སང་ཏེ་ནེ་འོ་ཡི་ནད་འབུ་གུན་ནི་དུག་རིང་ཕིང་ཅོག་པ་ཊོག་སིན། ཏེ་བོ་ནང་ཁྲག་ནང་ཉམ་པོ་ཆ་ནོག་ལེ། ཏེ་ནེ་ཅ་ལག་མེན་ཁན་གུན་ནང་ཏེ་བོ་ནང་ཁྲག་ནང་ཉམ་པོ་སོང་པ་སང་ཏེ་བོ་ཅི་ནང་ཆ་ནོག་མཆིན་པའི་ནང་། ཚང་མ་སང་ང་ལ་ཅི་ཚང་མ་མཆིན་པའི་ནང་སླེབས་ཏེ་རེ། མཆིན་པའི་ནང་སླེབས་པ་ནང་ང་ཏང་ད་ཁོ་ཧ་ལེ་ཟན་ཙོགས་སོང་པ་ཡ་ལེ་ཁོ། སོང་པ་སང་ཏེ་ཟན་བོ་འཇུ་ཅུག་ག་ལ། ང་ཏི་གྲོད་པའི་ཡོ་མ་ཆོག་པ་པེན་ཀྲི་ཡས་ཟེར་ཡོང་ནོག། པེན་ཀྲི་ཡས་ནང་ཨིན་སུ་ལིན་ཟེར་ཁན་ཅིག་ཡོང་ནོག། ཏེ་ཨིན་སུ་ལིན་བེ་ལེ་ང་ཏང་ཨི་ཁ་ཇི་གུལ་ཀོས་གུན་འཕྲོད་ཅོ་ནོག་ཁོ་ཉམ་པོ་སོང་སྟེ། ཉམ་པོ་སོང་སྟེ་གཟུགས་པོའི་ཁག་ཚང་མའི་ནང་ཨིན་སུ་ལིན་པའི་རི་སེབ་ཊར་ཡོད་ཀྱག། སོང་པ་སང་མཆིན་པའི་ཀ་ཚང་མའི་སང་ང་ལ་སླེབས་པ་སང་མ་མང་པོ་ཞིག་སླེབས་པ་སང་ལེ། འོ་ཏེ་མཆིན་པའི་ཏེ་ནེ་ཏེ་བོ་ཚིལ་གྱུར་སོང་། མཆིན་པའི་ཀ་ཏེ་ནེ་ང་ཏང་མ་ན་ཁོ་རང་ཚིལ་ཆགས་སོང་ནོག་ལེ། མ་ན་ཕེ་ཊི་ལི་ཝར་ཟེར་ན་ཚིལ་ཆགས་སོང་། ཏེ་ནེ་ཏེ་བོ་ཅོས་པ་ད་ང་ཏང་དོན་ཏང་དོན་ན་ནང་ང་ཏང་ཅི་དོན་ན་རྒྱལ་ལ་དོན་ཏང་དོན་ན་ནང་ཏེ་ན་ཅི་ཡོང་ནོག་ལེ། ནུས་པ་ཡོང་ནོག་ང་ཏང་ཧ་ལེ། ཕན་ཅེས་ཅན་ནི་གུལ་ཀོས་ཡང་ཡོང་ནོག། ཅི་གེ་ཏང་པྲོ་ཊིན་ཡང་ཡོང་ནོག། བི་ཊ་མིན་ཡོང་ནོག། མིན་རལ་ཡོང་ནོག། ཅི་སོང་ཏེ་ཚང་མ་ཏེ་ནེ་ཆུང་ཅོས་ཏེ་གུལ་ཀོས་ཅོས་ཏེ་ད་ཁྱེར་ར་ནང་མཆིན་པའི་ཀ་ཁྱེར་ར་ནང་མཆིན་པ་ཡ་ཡང་ཀ་རུ་ཚིལ་ཡོད་ཏེ་ཚིལ་ཡ་མ་སལ་གུན་ཏེ་ཚང་མའི་རི་སེབ་ཊར་གུན་ཀ་ཀ་ཨིན་སུ་ལིན་ནི་སྡིག་པ་རི་ཁྱེར་རེད། ཏེ་ཚང་མ་ཐིབ་བཀག་སྟེ་འདུག་སྟེ་ཡོད་ཀྱག་ཡོད་ནི། སོང་སང་ང་ཏི་ནུས་པ་ཅན་ནི་ཅ་ལག་གུན་པད་སླེབས་ཅུག་མ་ནོག་ལེ། སླེབས་མ་ཅུག་པ་སང་ད་ཏེ་བོ་ཀ་རུ་སླེབས་དགོས་ཤེས་ནོག་ལེ། ཏེ་བོ་ང་ཏང་དག་ས་པ་ཝར་ཧའུས་མའི་ཊོ་ཀོན་ཌྲི་ཡ་སླེབས་དགོས། མའི་ཊོ་ཀོན་ཌྲི་ཡ་ནང་ཁོ་ཨོག་སི་ཇན་ནང་གུལ་ཀོས་ཉིས་ཀོ་ཐོབ་པའི་ནང་ཁོས་ཏེ་ནེ་ང་ཏང་ཨེ་ནར་ཇི་ཅོ་ནོག། ATP ཟེར་ཁན་བོ། ད་ཏེ་ཀ་མ་ན་མ་སླེབས་པ་སང་ཏེ་ནེ་ང་ཏང་མི་འདྲ་མི་འདྲ་ང་ཏང་ཟུར་མོ་ནོག། ད་སོང་པ་སང་ཨི་གུལ་ཀོས་ཙོགས་གུན་མཆིན་པའི་ནང་ཁུ་ཡོང་མ་ཅུག་པ་ཅི་ན་ཆེན་ཁྲག་ན་གཟིགས་ན་ད་ཀླད་པའི་ཟུར་མོ་ལེ། ཀླད་པའི་ཟུར་མོ་སྣ་མང་པོ་ཡོང་ནོག། ཌི་པྲེ་ཤན་ཡོང་ནོག་ལེ། ཏེ་ནེ་ཤི་ཛོ་ཕྲེ་ནི་ཡ་ཟེར་ཡོང་ནོག་ལེ། བའི་པོ་ལར་ཌི་སོར་ཌར་ཟེར་ཡོང་ནོག། ཏེ་ཚང་མ་ང་ཏང་སྟས་ཏེ་ཁྱེར་ར་ནང་ཅི་ཆ་རུག་ཟེར་ན་ཏེ་ཚང་མའི་ནང་ལེ། ཏེ་ནེ་གཟུགས་པོའི་སྐྱིད་པོ་མ་ནེ་ཁོ་རང་མཐོན་པོ་སོང་སྟེ་ཡོང་འདུག་ཟེར་ནོག། ཨ་ལེ། འོ་ཏེ་ན་ཡང་མཆིན་པ་བོ་ནེ་ཚིག་ཁུར་པ་སང་འོ་ཡི་ཚང་མ་སོང་སྟེ་ཏེ་ནེ་ཏེ་ཨིན་སུ་ལིན་རེ་ཛིས་ཊེནས་ཟེར་ཁན་ཆ་ཅུག་ནོག། ད་རེས་ང་ཏང་ཨིན་སུ་ལིན་ཡ་ཏོ་ཁྱོངས་ཏེ་རེ། ཨིན་སུ་ལིན་སྡིག་པ་རིག་ཡོང་ནོག་ཡ་ཏོ། ཀ་རུ་ཆ་ནང་ཁོ་ ཨག་སྟེ་ཡོད་ཀྱག་ཨ་བི། ཀ་ང་ཏང་ཁ་ཅིག་མེན་ཁན་གུན་དོན་ཁན་བི་ཇས་ཏེ་ཨིན་སུ་ལིན་ལ་ལས་ཅོ་ཅོ་མ་ནོག། ཨིན་སུ་ལིན་ལ་ལས་མ་ཅོ་ན་ཏེ་ནེ་ཨི་ཟུ་མོ་ཚང་མ་ཡོང་ནོག། ལྡད་པའི་ཟུ་མོ་ཡོང་ནོག། སྙིང་ངི་ཟུ་མོ་ཡོང་ནོག། ཕིབས་སྟན་ཅེས་སང་ཡོང་ནོག། འོ་ཨི་ཚང་མ་ཏེ་ནེ་ཡོང་ནོག་ཡ་ལེ། ཨི་ཚང་མ་ཏེ་ནེ་ང་ཏང་ཧ་གོ་ན་ཏེ་ནེ་ད་ཅི་དོན་ཅན་ཅི་རྒྱལ་ལ་ཨིན་རག། འོ་ཏེ་འོ་ཙེ་ནི་ཏེ་ང་ཏང་ཧ་གོ་ན། ཀ་ས་ཀ་ས་ཌོག་ཊར་ལེ། ཏེ་ནེ་བདེན་པ་དོན་ཏང་པོ་ང་ཏང་དོན་མ་ཤེས་ན་ཙམ་ཞིག་སྐལ་ལ་བར་དོ་སྐྱོད་ད་རག། ངེ་ན་བདེན་པ་མོལ་ལ་ཛད་འོང་ལེ། ད་ང་ཏང་let's take medicine, food like medicine ངེ་ན་མོལ་ལ་ཛད་འོང་ལེ། ད་ཏེའོ་ཞུ་ཡ་ནང་ཉམ་པོ་ཏེ་ནེ་ཀ་ཟུག་ཞིག་ག་ང་ཏང་དོན་ཏང་པོ་སྨན་ཙོགས་ལ་དོན་ཤེས་དགོས་འོང་ལེ། ད་འོ་ཏེ་ཏེ་ནེ་ད་མི་ངོ་ལ་ཚུ་བི་ཁ་གོ་ན་ས་མ་རག་ལེ། ཀ་ས་ཅོ། ཅི་ཟེར་ན་དོན་ཏང་བི་ན། མང་ཆེ་བ་ང་ཏང་ཅི་དོན་དགོས་སོང་ཟེར་ན་ས་ནུ་པི་ཀ་ནེ་བིང་ཁན་བོ། ཧ་ལེ་སེ་ན་བ་ཏེ་ཡོང་ཁན་བི་ན་ཅི་ཚང་མང་ཆེ་ཡོད་ཀྱག། ཅི་ཚང་མ་ཡོད་ཀྱག་ལེ་མ་ན། ཧ་ལེ་ཕའི་བར་ཡོད་ཀྱག་ལེ། ཏེ་ནེ་ཏེ་ཅི་ག་ཟེར་ཆེན་ནེ་ང་ཏང་ཕའི་ཊོ་བི་ཊ་མིན་ཟེར་ན་ཨ་ན་ནིའུ་ཊ੍ରି་ཤན་ཁྱོང་ཁན་བོ་ལེ། ཏེ་ཚང་མ་ཡོད་ཀྱག་ལེ། བི་ཊ་མིན་ཀུན་ཡོད་ཀྱག། མིན་རལ་ཀུན་ཡོད་ཀྱག། ཨེན་ཊི་ཨོག་སི་ཌེན་ཊ་ཡོད་ཀྱག། ཏེ་ཚང་མ་ཡོད་ཀྱག་ལེ། སྐྱོད་པ་སང་འོ་ཏེ་ཙོགས་གྲངས་པོ་མང་ཆེ་ང་ཏི་དོན་ཏང་ན་100རྒྱབ་ན་90ཙོགས་པོ་ཏེ་ཡོད་ན་ཏེ་ནེ་མ་འཇིགས་པོ་སྐྱོད་དེ་ཅོ་ནོག། ད་ང་ཏང་དཔེ་ལང་ན་ལེ། ཧ་ལེ་ད་ཨི་ཚོད་མ་སྔོན་པོ་མདང་དེ་རིང་ང་ཏང་ཐོག་མ་མི་གོ་ལ་ཚོད་མ་སྔོན་པོ་ས་ལད་ཏེ་རོ་ཀེཊ་ས་ལད་ཟེར་ནང་ཕག་ཆུ་སུང་ས་ལད་ཟེར་ནང་ཏེ་ཚང་མ་ཡ་ལེ། འོ་ཏེ་ཚང་མ་ནེ་ཅི་ཡོང་རོགས་ཟེར་ན་ཏེ་འོ་ཧའི་ཕའི་བར་ཌའེཊ་ཡིན་ནོག། ཏེའོ་དོན་ནེ་ནང་ང་ཏང་ཏེ་ཚང་པོ་ཏེ་གྲངས་པོ་ཁོ་རང་ཧ་ཡོད་ཕྲུཊ་ནང་ཏེ་ཚང་མའི་གྲངས་པོ་ས་ལད་ཙོགས་ལ་དོན་ནང་ཡ་ཧ་ལེ་ཧྲེས་ཏེ་ཟུག་དོན་ནང་ཏེའོ་དོན་ནེ་ནང་ཏེ་གུན་ཙ་པིག་ཅིག་ཧའི་ཕའི་བར་སོང་བ་ལེ་ང་ཏི་ཕོའི་ནང་ཀོ་བ་ང་ལ་གན་ཊ་ཕེ་དང་ཉིས་ཤིག་ཞིབ་ཞུ་ནོག་པ་ལེ། ཀ་ས་ཇུ། འོ་ཏེ་འཇིགས་པའི་པུ་ར་མ་ཞིག་པ་ཏེ་ནེ་རྒྱུ་མའི་ནང་སླེབས་པ་ནོག་ལེ། རྒྱུ་མའི་ནང་སླེབས་པ་ནང་འོ་ཏེ་ཚང་ཀོ་འོ་ཏེ་གུན་ལེ། ཧ་ལེ་ང་ཏང་བུ་ཅིག་རྒྱལ་ལ་གུན་ནི་དོན་ཏང་གྱུར་ར་ནོག། ཁོ་གུན་ནི་དོན་ཏང་གྱུར་པ་སང་ཁོ་གུན་ནི་ཡུ་དོན་ཏེ་ནང་ཁོ་གུན་ནི་ཅ་ལག་ཅིག་ཕིང་ནོག་ཡ་ལེ། ཀ་ས། ཧ་ལེ་ཏེ་བ་ short chain fatty acid དང་། Short chain fatty. Short chain fatty acid པོ་ཟུག་རྒྱལ་ལ་ཞིག་ཡིན་ཟེར་ནོག་ཡ་ལེ། ཀ་ས། ཁོའི་ད་རེ་ཡ་བཙོག་པོ་ང་ཏང་ཅི་ག་གུན་ནི་བཙོག་པོ་ཅོས་ཏེ་ན་ལའི་ནིང་གུན་ཧ་ལེ་འཛག་བཅུག་ཅེས་ཙོགས་ཅོས་ཏེ་ན་ཏེ་ཚང་མ་རི་པེར་ཅོ་ནོག། ཏེ་ཚང་མ་རི་པེར་རང་ཅོ་ནོག། ཏེ་བུ་ཅིག་ཕན་ཅེས་ཅན་ནི་བུ་ཚིག་ཀུན་པྲོ་མོཊ་ཅོ་ནོག། བཙོག་པོ་ཅན་ནི་བུ་ཚིག་ཀུན་རྒྱལ་ལ་ཙོགས་ལ་ང་ཏང་འགྱུར་ཅོ་ནོག། ཏེ་ནེ་ཏེ་བུ་ཚིག་ཀུན་ནི་ཀ་ན་ཏེ་ཊོག་སིན་ཡོད་ཁན་ཀུན་ཏེ་ཀུན་ཨ་ན་ཆ་ཅུག་ག་མ་ནོག། སོང་པ་སང་འོ་ཡི་ཁར་ཇི་ཀུན་ནི་ཙམ་ཞིག་ཕན་ཐོགས་རག་ལེ། ཅིག་ད་ཁོ་ཕའི་བར་མང་པོ་ཡོད་པ་སང་ལེ་རོམ་པོའང་ཆ་ཅུག་ག་མ་ནོག་ལེ། ཕའི་བར་ཅེས་པའི་སེ་ཉིས་པ་ཡི་ནང་ཡི་ཕའི་ཊོ་ཀེ་མི་ཀལ་ཟེར་ལེ། ཕའི་ཊོ་ཀེ་མི་ཀལ་ཟེར་ན་པ་ལན་ཊ་ནང་བིང་ཁན་ནི་རྒྱལ་ལ་ནིའུ་ཊ੍ରି་ཤན་ཏེ་ཚང་མའི་ནང་སོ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 ་རྒྱག་ལེ། ཏེ་ཚང་མ་ཡོད་པ་ཏེའང་ཕན་ཅུག་ས་ལེ། ཏེ་ནེ་ཏེ་ཚང་མའི་ཅི་ཅོས་ལེ། ཏེ་ནེ་ང་ཏང་རྒྱུ་མའི་པགས་པ་བོ་མར་མ་ཅོ་ཁན་རྒྱལ་ལ་ཅོས་ཏེ་བོར་ཁན་ནི་ short chain fatty acid ཟེར་ཁན་མང་པོ་ཁྱོངས་ཏེ། ཏུ་སོང་ཨི་ཚང་མ་ཏེ་ནེ་ཏུ་ཀུ་ན་འདང་ཀོ་གི་ཆ་མ་ཅུག་པ་ལེ། ཏེ་ནེ་འོ་ཨི་ཚང་མ་ང་ཏང་ཕན་ཐོགས་ས་ནོག་ལེ། དཔེ་ལང་ན་ང་ཏང་དོན་ཏང་མདོག་གི་ཀ་ང་ཏང་གོ་ཟུག་ཅོ་ན་ལེ། སོང་ཙང་དམར་པོའི་ནང་བཏང་ན་ཅི་ཡོང་། ང་ཏང་དམར་པོའི་ནང་ཊ་མ་ཊར། ཀ་ས་ལེ། ཧ་ལེ། ཡང་དམར་པོའི་ཅི་ཡོང་། ཏེ་ནེ་ང་ཏང་ཏེ་ཧ་ལེ་ཅི་ བིཊ་རུཊ་ཟེར་ཙོགས་ཀུན། འོ་ཏེ་དམར་པོའི་ཏགས་ཀུན་ནི་ནང་ཡ་ལེ། ག་ཇར་ལེ། འོ། ས་རག་ཏུལ་མན། ཕའི་ཊོ་ཀེ་མི་ཀལ་བོ་ཅི་ཡོང་ནོག་ཟེར་ན་ལའི་ཀོ་པིན་ཟེར་ཁན་མ་ནོག། ཀ་ས། ལའི་ཀོ་པིན་ཟེར་ཁན་ཀུན་ནི་ཅི་ཅོ་ནོག་ཟེར་ན། ད་ཨི་བོ་ནི་ཕན་ཐོགས་སང་ཧ་གོ་ནོག་ཉམ་པོ་ད་རིང་ངས་ཧ་གོ་ཅུག་པ་སང་ལེ། ཨི་བོའི་ཕན་ཐོགས་ཨི་བོ་ཡིན་ནོག་ཀྱེ་ཨི་བོ་ཕའི་བར་མང་པོ་ཡོད་ཀྱག། ཨི་ནང་ཕའི་བར་མང་པོ་ཡོད་ཀྱག་ཅིག། ཨི་བོའི་ནང་ཏེ་ནེ་ཕའི་ཊོ་ཀེ་མི་ཀལ་ཟེར་ཁན་བོ་ལའི་ཀོ་པིན་ཟེར་ཁན་བོ་ཧ་ལེ་ཨི་ཟུག་རྒྱལ་ལ་ནུས་པ་ཞིག་ཡིན་ཟེར་ནོག། ཀ་བོ་ཏེ་ནེ་ང་ཏི་རྒྱུ་མའི་ནང་ཏེ་རྒྱལ་ལ་གྲངས་སེ་བུ་ཚིག་ཀུན་རེམ་པ་ཅོ་ནོག། ཐུའི་གྲངས་ཀུན་ཙང་མེད་ཁན་ཅོ་ནོག། ཡ་ཏེ་ན་ཙོགས་ལ་ཡང་ད་ཅི་ཟེར་ང་ཏང་དམར་པོའི་སྟེང་ན་ད་སྔོན་པོ་ནེ་ནང་ཡ། སྔོན་པོ་དོན་ཏང་ཅི་ཀྱག་ཟེར་ན་ས་ལད་ཀུན་ཟེར་ཙོགས་ཏེ་ཙོགས་ཟེར་ཧ་ལེ། ཏེ་ཀུན་ཏེ་ནང་རྒྱ་ནག་ཏེ་ཀུན་ནི་ནང་ཡང་ཡོད་ཀྱག། ཏེ་ནང་ཏེ་ཕའི་ཊོ་ཀེ་མི་ཀལ་བོ་ཀློ་རོ་ཕིལ་ཟེར་ཁན་བོ་ཡོད་ཀྱག། ཡང་ཏེ་ཀུན་ནི་ཀེན་སར་བེན་སར་ཚང་མ་སྙིང་ངི་ཟུར་མོ་ཏེ་ཚང་མ་སྐྱོབ་ཅུག་ནོག། ཏེ་ཀ་ཟུག་སྐྱོབ་ཅུག་ཟེར་ན་ཡང་ཨི་ཀུན་ནི་ཕའི་བར་མང་ཡོད་ཀྱག་ཡིན་ན། ཏེ་ནེ་ཅི་ལོ་ short chain fatty acid ཟེར་ཁན་བོའང་ཨི་ཀུན་ནང་ཅོ་ཉན་ན་ནོག་ལེ། སོང་པ་སང་ཏེ་ནེ་རྒྱལ་ལ་བུ་ཚིག་ཀུན་པྲོ་མོཊ་ཅོ་ནོག་ལེ། ཐུ་ཀུན་ང་ཏང་ཅི་ག་ཅོ་ནོག་ལེ། ཏེ་ན་ཙོགས་ལ་ད་ང་ཏང་ཨ་རོ་མེ་ཊིག་ཟེར་ནོག་ང་ཏང་ཙོང་ཀུན། ང་ཏང་སྒོག་པ་གུན་ཡང་ཏེ་བོ་ན་མ་རྒྱལ་ལེ་གྲངས་ཟེར་ནོག་ཡ་ལེ། ང་ཏང་གོ་ཤེས་ཧ་ལེ་ང་ཏང་ཨི་ཟུག་དྲོད་ཁྱོང་ཆུག་ཁན་གྲངས་ཟེར་ནོག་ཡ་ལེ། འོ་ཏེ་ཚང་གུན་ནི་ནང་འོ་ཏེ་ཚང་མའི་ནང་ཏང་ཨི་ཚང་མ་ཡོད་ཀྱག་ཡ་ལེ། ཨི་ཕའི་ཊོ་ཀེ་མི་ཀལ་གུན་ཡོད་ཀྱག། འོ་ཏེ་བོ་ཇ་སྟེ་ཡང་ཏེ་ནེ་ཡང་གཟུགས་པོ་སྐྱོབ་ནོག་ལེ། ཨི་ཚང་མ་ལ་ང་ཏང་སྐྱོབ་ནོག། སོང་པ་སང་ཨི་ཚང་མའི་ནང་སྔོན་པོ་ཅིག་སེར་པོ་ཅིག་ཧ་ལེ་ཡ་ཏེ་ ཚོན་མདོག་སྣ་ཚོགས་སྤེལ་ཏེ་འདོན་དགོས་སྤེལ་ཏེ་འོ་ཏེ་ཡོད་ཀྱག། ད་ང་ཏང་མི་ཚ་ག་ཞུ་ཅེས་ཏེ་ཡོད་ནོག། ཡང་ཁག་ཅན་ཅིག་ཅི་ཡོད་ནོག་ཟེར་ན་ང་ཏང་ཨི་གཟུགས་པོའི་ནང་ཨི་ཚང་མ་འཇུ་བཅུག་པ་ནི་ཨེན་ཛའིམ་བོ་17་མ་ནེ་མེད་ཀྱག་ཟེར་ནོག་ང་ཏང་། ཀ་ས། ཧ་ལེ། ཨི་འབུ་ཚིག་གུན་ལ་ལེ་ཏེ་ཙོགས་ཨེན་ཛའིམ་6000་ཡོད་ཟེར་ནོག། མ་ཨི་འབུ་ཚིག་སོ་སོ་ཨེན་ཛའིམ་སོ་སོ་ཀྱག། འབུ་ཚིག་སོ་སོ་ཨེན་ཛའིམ་སོ་སོ་ཀྱག། སོ་སོའི་ང་ཏང་ཊ་མ་ཊོ་བོ་རྒྱལ་ལ་ཅོ་འཇུ་བཅུག་ན་སོ་སོའི་ཙོང་རྒྱལ་ལ་ཅོ་འཇུ་བཅུག་ན་འོ་ཏུ་ཡོད་པ་སང་ད་ཅི་འདོན་དགོས་སོ་ནོག་ཟེར་ན་ང་ཏང་ད་སང་ང་ཏང་ས་ལ་དེ་ན་སྣ་ཁ་ཅིག་མེད་ད། ཀ་ས་ཇོ། འོ་ཏེ་འདོན་པ་རྒྱལ་ལ་སོང་། ཏེ་ནེ་ཚོད་མ་ནང་ཁ་ཟས་འདོན་ན་ཌའི་ཝར་སི་ཊི་ཟེར་ནོག། ཌའི་ཝར་སི་ཊི་ཟེར་ན་ཁ་ཅིག་སྣ་ཁ་ཅིག་ཡོད་ན་འདོན་ཏང་ན། ཏེ་ནེ་ཨེན་ཛའིམ་སྣ་ཁ་ཅིག་ཡོད་པ་སང་འཇུ་བཅུག་ཅེས་སི་ནུས་པའང་སོ་སང་མ་རྒྱལ་ལ་སྐྱོད་དང་། སྐྱོད་པ་སང་ད་ང་ཏང་མི་ཚ་ག་བསླབ་བྱ་ཕུལ་ན་ཡུ་ཕུལ་ཉན་ཅེས་ནོག། ང་ཏང་ཏེ་པྲོ་སེས་ཕུཌ་གུན་མ་ན་འདོན་ན་མ་མཛད། ཀ་ས་ཇོ། རང་ངི་ས་ཀྱད་དང་བད་དེ་ཡོད་ཁན་ནི་ཏེ་ཚང་མ་མ་རྒྱལ་ལ་ནོག་ཏེ་འདོན་ན་མཛད། ཏེ་ནང་ཏེ་ནེ་སྣ་མིན་སྣ་ཚོགས་འདོན་ན་མཛད། ཚོད་མ་ཉོ་ཡ་སྐྱོད་ཟ་ན་ཡུ་ཅིག་སེ་རེ་ཨི་ཙོགས་དམར་པོ་སྔོན་པོ་ད་ཨི་ཚང་མ་འདྲེས་མ་རིགས་ཁྱོང་ན་རྒྱལ་ལ་འདོན་ཏང་ཅོ་ཟ་ནང་གཟིགས་ཨི་ཚང་མ་འདོན་ཏང་མོ་སྣ་མིན་སྣ་ཚོགས་འདུག་ག། ཧ་ལེ་འདོན་ཟ་ནང་ད་གཟིགས་ན་ཏེ་ནེ་ཅི་ཚང་མ་ཟོབས་པ་ཏེ་ནེ་ང་ཏང་གཟུགས་པོ་བོ་བདེ་མོ་སྐྱོད་ནོག་ཡ་ལེ། ཀ་ས་ཌོག་ཊར་ལེ། ད་ཌོག་ཊར་ལེ་མོལ་ཁན་བོ་གན་ཏེ་ཧ་གོ་རག། ཏེ་ནེ་བདེན་པ་ང་ཏང་འདོན་ཏང་ཅིག་འདོན་ཟ་ན་ཏེ་ནེ་འདོན་ཏང་ཨིན་ན་ཚོན་མདོག་ཚང་མ་ང་ཏི་ན་ཧྲེས་ཏེ་འདོན་ཅེས་ཏེ་ནང་ཏུམ་པོ་གི་ཟས་ལ་འཛེམ་དགོས་ཤེས་པོ་འོང་ལེ་ཌོག་ཊར་ལེ། ད་ང་ཏང་འདོན་ཏང་འདོན་ཅེས་སི་ཚིར་ཀ་བོ་ཏེ་ནེ་ཀའུག་ཤུ་ཡོང་དགོས་ཌོག་ཊར་ལེ། ཅི་ཞུ་ན་ཡང་ང་ཏང་གཞུང་ཞུ་ཡང་ང་ཏང་འདོན་འདི་ག་སྐྱོད་ད་འགྲོ་ཡ་ཏེ་ཟུག་རི་ཡ་མ་ནེ་འདོན་ཨིན་ཅིག་ནང་བཞུགས་སྟངས་ཅེས་ཡ་སོ་སོའི་ཏེ་ཡང་བཞུགས་འདུག་པ། ཏེ་ནེ་གན་ཊ་ཕེད་ཕེད་རི་ག་ང་ཏང་ཅི་ཏོང་རིགས་ཙ་པིག་ཙ་པིག་འདོན་ཨིན་བཞུགས་ན་ང་ཏི་གཟུགས་པོའི་ཅི་ཞུ་ཅེན་ལེ་ཚིར་ཀ་བོ་རྒྱལ་ལ་ཆ་ནོག་ཟེར་ཁན་འདི་ཙོགས་སེ་མི་མང་སེ་ན་རྣམ་རྟོག་མང་པོ་ཡོང་འདུག་པ། ཏེ་ཀ་ཌོག་ཊར་ལེ་ཅི་མོལ་ནོག་ལེ། ཚང་མའི་སང་ཁག་ཅན་པོ་ཡོད་ནོག་ཡ་ལེ། ཀ་ས་ཇོ། ཇ་སེ་ང་ཏང་ཟེར་ཙོགས་ལ་ཌའི་ཝར་སི་ཊི་ཡོང་དགོས་ས་ན་ཡོད་ན་ཡོད་ཅིག་ན་ཡ། ཀ་ས་ཇོ། ཤྲུམ་མ་འདོན་ཇོ་མ་ནོག། ཤྲུམ་སང་ཙོགས་འདོན་ཅེས་ཡ་ལེ། སྣུམ་མི་གྲངས་སང་འདོན་ཅེས། ཤྲུམ་སི་ན་ཅི་ཡོད་ཀྱག་ཟེར་ན་ཤྲུམ་པོ་ཅོ་ལྷ་མོ་ནོག། ཤྲུམ་པོ་རྒས་པོ་ཚོར་ཆ་ཅེས་ཡིན་ནོག་ལེ། ཡིན་ནའང་ཤྲུམ་སི་ཅི་ཅོ་ནོག་ཧ་གོ་ལེ། ཤྲུམ་སི་ང་ཏང་ཟེར་ཆེན་ལེ་ཧ་ལེ་ཤོར་ཊརམ་ཧ་ལེ་པླེ་ཇར་བཏང་ནོག། ལོང་ཊརམ་པེན་བཏང་ནོག། ཀ་ས། ཡང་ན་ང་ཏང་ཅི་ཤྲུམ་པོ་ཅི་ཅོ་ནོག། ཤྲུམ་པོ་ང་ཏི་ཅང་ཀོ་བ་ཆ་ནང་ནད་འབུ་ཁ་ཅིག་ནང་མཉམ་པོ་འཛོམས་ཏེ་ཡང་ཁོ་ཅི་ག་ཅིག་དུག་ཅིག་ཙོགས་ཤིག་ཕིང་ང་ནོག་ཡ་ལེ། ཀ་ས་ཇོ། དུག་ཅིག་ཕིང་གྲོ་མོ་ཟེར་ཅེན་ཏེ་བ་ལེ་ཡ་ལེ། ཊེ་ཊྲ་མི་ཐ་ར་ཟེར་ན། འོ་ཏེ་བོ་ཇ་སྟེ་ཏེ་བོ་ཏེ་ནེ་ཀེན་སར་ཝེན་སར་གྱུར་ཆུག་ག་ལ་སྙིང་ངི་ཟུར་མོ་གྱུར་ཆུག་ག་ལ་འོ་ཏེ་བོ་ང་ཏང་རྟོག་པོ་ཅོ་རོགས་ཅོ་ཙོགས་ཀ་ས་ཇོ། ད་ཉེ་རང་དྲི་བ་བོ་ཀ་ཡོད་ནེ་དུས་མེད་དེ་འདོན་ཏང་མ་ན་མ་འདོན། དུས་དུས་སེ་འདོན་ཏང་བོ་འདོན། ཏེ་ནང་ན་གྱེ་རྒྱབ་ནེ་90་ཙོགས་པོ་གལ་ཏེ་ང་ཏང་ཚོད་མ་ཁ་ཟས་སེ་གྲངས་སུ་མ་ཡོད་ན་ཨི་ཚང་མ་ང་ཏང་ཐོབ་ཅེས་ཡིན་ནོག། ཅིག། གཉིས་པ་ལེ་ཨིན་ཊར་མི་ཊེན་ཕ་སི་ཊིང་ཟེར་བ། ད་ང་ཏང་མི་མང་ཆེ་བ་ཅི་སོང་སྟེ་ཡོད་ཀྱག། རོམ་པོ་སོང་སྟེ་ཡོད་ཀྱག། ཕེ་ཊི་ལི་ཝར་སོང་སྟེ་ཡོད་ཀྱག། ཏེ་བོའི་ཇ་སྟེ་ཨི་ཚང་མ་སོང་སྟེ་ནོག་ལེ། ཏེ་བོ་ཉུང་ངུན་ཆ་ཅུག་པ་ལ་ལེ། ཕི་ཏོག་གི་འདོན་ཏང་བོ། ཀ་ས། ཕི་ཏོག་གི་འོང་ཟན་བོ་གཟིམ་སེ་སང་ཉུང་ངུན་སང་ཉུང་ངུན་ན་གན་ཊ་3་མི་སྔན་ལ། མ་ན་6་ཅིག་ག་འདོན་ན་10་ག་གཉིད་ལོག་ན་མ་རྒྱལ་ལ་ཆ་ཟེར་ནོག། ཏེ་ཀ་ཟུག་རྒྱལ་ལ་སྐྱོད་ད་ནོག་ཞུ་ན། ང་ཏང་གོ་མ་ཆུ་ཚོད་3་པའི་ནང་ལེ་ཁར་ཇི་གུན་ཁོ་ནི་འཇུ་ཆུག་ནོག། ཏེ་སྟིང་ན་གཉིད་པོ་མ་བདེ་མོ་ཡོང་ནོག་རེ། ཏེ་སྟིང་ན་ང་ཏང་ཨི་ཅི་ག་གུལ་ཀོས་གུན་ཏེ་གུན་ནུས་པ་ཙོགས་ལ་ཨེ་ནར་ཇི་ཙོགས་ལ་འོས་ན་ང་ཏི་ཚིལ་གུན་མཆིན་པའི་ཀ་ཀན་ཚིལ་ཡང་ཛ་ག་ཚང་མ་ཡོད་ཀ་ནེ་ཚིལ་གུན་འོ་ཀོ་ལ་ནོག། ཅི་གེ་པེ་སོང་པ་སང་ཏེ་བོ་ཉུང་ངུན་སོང་སོང་ཨ་ལེ། ཅིག་ཏེ་བོ་ལེ། གཉིས་པ་ལེ་ཏེ་ནེ་ཞབས་བྲུལ་ཟེར་ཅེས། ཆུ་ཚོད་ཨ་ལེ་མི་ནཊ་45་ཡིག་ཙོགས་ཤིག་ཞག་ང་ཏང་ཞབས་བྲུལ་ཟེར་ན་མ་རྒྱལ་ལ་ནོག། སྣལ་བོ་ཞིག་ཅེས་མ་ཁག་ཅན་ནོག། གཉིད་པོ་གན་ཊ་ཨ་ལེ་གན་ཊ་7་ཅིག་གི་གཉིད་པོ་ཡོང་དགོས་ཤེས་པོ་མ་ཁག་ཅན་ནོག། ཨི་ཚང་མ་མ་ན་ང་ཏང་མཛད་ན་ནི་ཏེ་ནེ་ཨི་ཟུར་མོ་ན་ཨ་ལེ་རྩོག་པོ་རྒྱལ་པོ་ཏེ་ནེ་ཡོང་ཅེས་མ་ནོག། ཀ་ས། སོང་པ་སང་ད་ང་ཏང་ཨི་སྤེ་ར་ཆུང་ཅིག་ང་ཏང་ཞུ་ནི་ཡ་ལེ། ཨི་ཚང་མ་ཀ་ཟུག་པ་ཏ་སོང་ཀྱག་ཟེར་ན་ཡ་ལེ། ཌོག་ཊར་མཁས་པ་ཞིག་ག། འོ་ཕྲུ་གུ་ཆུང་ངུན་ལ་ཤུ་གར་ཡོང་ཀྱག། ཕྲུ་གུ་ཆུང་ངུན་རོམ་པོ་ཆ་ཀྱག། ཕྲུ་གུ་ཆུང་ངུན་མཆིན་པའི་ཀ་ཚིལ་ཁུར་ཀྱག། ཁོ་པ་རེ་ཤན་སོང་ཀྱག་ཅི་སོང་ཡུ་ཆང་འཐུང་ཁན་ལ་མ་ནེ་ཡོང་བ་མེད། ཕེ་ཊི་ལི་ཝར་བོ་ལེ། ཏེ་ནེ་ཁོའི་པ་ཏ་ཅོ་ནང་ལེ་ཏེ་ནེ་ཀེ་མིས་ཊྲི་བུག་པོ་ཏེ་སིལ་ལ་ནང་ཏེ་ནེ་ཆང་ན་ཡོད་ཁན་ཨ་ལེ་ཌྲིང་སི་ན་ཡོད་ཁན་ནི་ཏེ་ཕྲུག་ཊོས་པོ་ཏེ་ནེ་ཨི་ནང་འདུག་ཟེར་ནོག། ཁ་ཅིག་གུན་ནི་ནང་། ཨི་ཅིག་ཨ་ཟུག་གུན་ནི་ནང་ལེ་ཊན་ཌ་ཝན་ཌ་ཏེ་གུན་ནི་ནང་ཡ་ལེ། ཏེ་བས་བཞག་སྟེ་ཏེ་ནེ་སོང་བ་ཕྲུ་གུ་ཆུང་ན་ཕ་ལ་ཨི་ཡུ་ཙོགས་ཡོང་ན་ཏེ་ནེ་ཀགས་པོ་རག་མེ་རག་ལེ། སོ་མ་སང་ཆུང་ན་ཏང་སྐན་ཅིག་ཅི་མི་དག་ས་ང་ཏང་ཨི་རུ་ཨི་ཟུག་མཐོང་འདུག་ཡ་ལེ། ཨི་ཊན་ཌ་ཨི་ཟུག་མང་པོ་སོང་སྟེ་འདུག། ང་ཏང་སྒམ་ཚ་ལེབ་འདུག། ཅ་ཨའིས་ཀྲིམ་མི་ལེབ། ཧ་ལེ་ཡང་ཚང་མ་མི་ལེབ་མ་ཨི་རུ་ལེབ་ཏེ་འདུག་ག་ལེ། ཨི་རུ་ལེབ་པ་སང་ང་ཏང་ཞིང་ཀ་ལ་ཤ་མཛད་ཁན་གུན་ནི་སྔ་ལ་ནང་སྐོམ་ས་ནང་ཨི་རུ་ཐོང་ན་ཁམས་སངས་ཆ་རག་པ་ཟེར་ཏེ་ལོབས་གྱུར་ཏེ་འདུག་ཡ། ཨི་རུ་ཨེ་ཌིག་ཤན་ཆ་ནོག། ཆང་ཙོགས་ཨེ་ཌིག་ཤན། སི་ག་རེཊ་ཙོགས་ཨེ་ཌིག་ཤན། ཏེའོ་སོང་པ་སང་ཨི་ཚང་མ་ཏེ་ནེ་ན་ལུ་ཀུན་རྩོག་པོ་ཆེན་ཆེན་ནོག། ཀ་ས་ཇུ། ད་ཌོག་ཊར་ལེ་སྔུན་ལ་མོལ་ཁན་ནང་བཞིན་ལ་ཏེ་ནེ་ང་ཏང་མི་ཞིག་ག་ཏེ་ནེ་མི་ཚེ་ཕུད་ཏང་ཟེར་ན་དོན་ཏང་པོ་དོན་མ་ཤེས་ན་སྐལ་ལས་མ་མང་པོ་ཞིག་སྐྱོད་ད་ནོག་མོལ་ལ་འོང་ལེ། ད་རོམ་པོ་ཆ་ཅེས་ཟེར་ར་ཙོགས་ཡ་ང་ཏང་ཚིལ་ཁུར་ཅེས་སྙིང་ཁལ་མེ་ན་ཚིལ་ཁུར་ཅེས་ཟེར་འགྲོ་ཡ་སྙིང་ང་སྐལ་ལས་སྐྱོད་ད་འགྲོ་ཡ་བི་པི་ཤུ་གར་ཅི་སྐྱོད་ད་ན་འོང་ལེ་ཌོག་ཊར་ལེ། ད་ང་ཏང་ཏེ་སྐལ་ལས་གུན་ན་ཚུ་ཅིག་སེལ་ཐབས་ཀུ་ལེ་ཀུ་ལེ་ཕིང་ཨིན་ཞུགས་ན། ཏེ་ནེ་ཡ་དོན་ཏང་ང་ཏང་མ་མང་པོ་ཞིག་ལྟོས་ཞུ་འདུག་པ། ཏེ་ནེ་ཚ་ནེ་དོན་ཏང་པོ་མ་དོན་ནང་རྒྱལ་ལ་ནོག་ཟེར་ར་ཙོགས་ཤིག། ཡ་ཀ་ཟུག་ཤིག་ཅོ་ཅེས་པོ་ཐབས་ལྡེ་ནོག། ཡ་མ་ནེ་དང་དེ་རིང་ང་ཏང་ཏུམ་པོ་གི་ན་ཏེ་ནེ་ནིའུ་ཊྲི་ཡེནཊ་ཞུན་ཅིག་ན་ཡང་བཙོང་ཁན་ནི་ཟ་སང་མང་པོ་ཡོང་འདུག་ཁ་ལ་ལེ། ཏེ་གུན་ནང་འཛེམ་དགོས་ཤེས་དང་ཡང་ཀ་ཟུག་ཤིག་ཅོ་མེད་ཁན་ཅོ་དགོས་སོང་ལེ། མ་ཧྲན་ཏེ་འཛེམ་དགོས་སོང་ཏེ་གུན་ན། ཏེ་བས་ཕི་ང་ཏང་ཅི་ཞུན་ཟེར་ན་ཡ་ཕར་མེན་ཊེ་ཤན་ང་ཏང་ཁམས་པ་སྐྱུར་བཅུག་ཁན་ལེ། ང་ཏང་ཁམས་པ་ཅི་ག་ཅོ་མོ་ལེ། ཨ་ཅར། ཀ་ས་ཇུ། ཨ་ཅར་ཅི་ཅོ་ནོག་མང་ཆེ་གོ་བི། གོ་བི་ཏུས་པ་ཅི་ཅི་གོས་སིན་ཁོ་གོ་བི་གོས་སིན་ཆུ་ཞིག་གོས་སིན་ཚ་ཞིག་གོས་སིན་ཡ་ཁོ་སྐྱུར་ཡོང་བཅུག་ཅེས་སི་ཕི་ང་ཏང་དག་ས་བེ་ཀིང་པའུ་ཌར་བཏང་ནོག་པ། ཀ་ས་ཇུ། མ་ཧ་ལེ་ཨིན་ན་ཟུག་ཐོབ་ཀ་ནི་ང་ཏང་ཅི་ག་རིག་བཏང་ན་སྐྱུར་རིག་བཏང་ན་རྒྱལ་ཆ་ནོག། ད་ཏེ་བས་ཅི་ཆ་ནོག་ཟེར་ན་ཡ་ཏེ་བ་ཟེར་ནོག་ལེ། Addition by subtraction. ཀ་ས་ཇུ། ཨ་ནི་ད་ addition by subtraction ཀ་ཟུག་ཧེ། དོང་སང་འོ་ཏེ་སྐྱུར་བཏང་སྟེ་ད་བན་ཅིག་ཁོབ་ཅིག་བོས་པ་ང་ཏང་ཏེ་རེ། འོ་ར་ནང་ཡུ་རྡུང་སྟེ་ནོག། ཡུ་རྡུང་ང་ནང་ཏེ་ནང་ཁོ་ཡོད་ཀ་ནེ་ཨེན་ཛའིམ་མང་པོ་ཞིག་ཡོངས་ཏེ་ང་ཏང་ཨའོ་ཅུ་ཅ་ནང་ཅོ་ནོག། ཀ་ས། ཏེ་ནེ་ཏེ་ཁ་ཅིག་གི་བཙོག་པོ་ཅིག་ག་གུན་ནད་འབུ་མེད་ཁན་ཅོ། མེད་ཁན་ཅོ་ནོག། ཀ་ས། ཏེ་ནང་ན་ཕའི་ཊིག་ཨེ་སིཌ་ཟེར་ཁན་ཀ་བཙོག་པོ་ཨིན། ཧ་ལེ་ང་ཏང་ན་ཡ་ཏེ་ནང་ན་ཅི་ག་ལེ་གུ་ལུ་ཊིན་ཟེར་ཁན་ཏེ་གུན་མ་ན་མེད་ཁན་ཅོ། སྐྱོད་པ་སང་ addition by subtraction སོང་མ་སོང་ལེ། ཀ་ས། སོང་བ་སང་ཁོ་ཡ་ནང་ན་ཧ་ལེ་ཅ་ལག་བཙོག་པོ་ཕིངས། ཕིངས། ཅ་ལག་རྒྱལ་ལ་གུན་བཏང་། འོ་ཏེ་ཙོགས་ཏེ་ན་ཙོགས་པོ་བཙོང་གུན་ལ་ནོག་ཡ། ཀ་ས། བཙོང་ན་ང་ཟུག་གུན་ན་བཙོང་གུན་ལ་ཅི་ཟེར་ནོག་རྡུང་ཅི་ག་ཅོས་ཏེ་ན་མི་ནིཊ་ 10 ཕིངས། ཅབ་བོར། ཏེ་ནེ་འོ་ན་ཨ་ཙི་སྤོང་བདེ་མོ་ཆ་ཅོ་ནོག། ཀ་ས། ཀ་ས། ཐུགས་རྗེ་ཆེ་ཌོག་ཊར་ལེ། ཏེ་ནེ་ཉེ་རང་ཞིབ་གསལ་ཅོས་ཏེ་མོལ་ལ་མཛད། བདེན་པ་ང་ཏང་དོན་ཏང་པོ་སྨན་ཙོགས་ལ་དོན་མ་ཤེས་ན་ཏེ་ནེ་སྨན་པོ་དོན་ཏང་ཙོགས་ལ་དོན་དགོས་ས་ཐ་ལ་ལེ། ཏེ་ཕི་ཡ་ཏེ་ནེ་ང་ཏང་ཀ་ཟུག་ཀ་ཟུག་དོན་ཏང་རིག་དོན་དགོས་ཤེས་ཨིན་ཏེ་ཀ་ཞིབ་གསལ་ཅོས་ཏེ་མོལ་ལ་མཛད། རེ་བ་ཅོན་ཏེ་ནེ་མི་མང་སྐུ་ནེ་མང་ང་སང་མང་ང་ཞག་དང་མི་ཚེ་ན་ལག་ལེན་ཁྱོང་ཏེ་ནེ་ཡང་རང་རང་ཁམས་བདེ་པོ་དྲང་པོ་བོར་རིན། ཐུགས་རྗེ་ཆེ་ཌོག་ཊར་ལེ། ཇུ་ལེ། ཇུ་ལེ། ཇུ་ལེ།